ଇରେ ବାପାରେ, ଇରେ ଇଏ କିଲେ ଖଣ୍ଡେ ଧରିଗଲାଣି। ଇରେ ଆମ ସେ ପୋଟଳ କିଆରି କଣ କରିଦେଲ, କୁଦେଇ ଦେଲ। ଏ, ନଇଁ ଯାଉଛୁ କଣ ଏ ଜଗନିକିଆ? ଖୁସି ଲାଗୁଛି, ବହୁତ ଦିନ ପରେ ପାଣି ପଉଛି। କୁହ, କେତେ ଖୁସି ଲାଗୁଛି ତମେ ଦି ଜଣ କହୁନ? ବହୁତ ଖୁସି ଲାଗୁଛି। ବହୁତ ଖୁସି ଲାଗୁଛି। ଦେଖନ୍ତୁ କେତେ ଜଣ ବୁଲୁଛନ୍ତି ମାନେ ଟ୍ରାକ୍ଟର ପଛରେ, ଖାଲି କଙ୍କଡ଼ା ଧରା ହଉଛି। A few moments later. Hello, high friends, ଜୟ ଜଗନ୍ନାଥ ସାଙ୍ଗମାନେ। ପୁଣି ଥରେ ଆଜି ନୂଆ ବ୍ଲଗ୍କୁ ଆପଣମାନଙ୍କୁ ସ୍ୱାଗତ। ଆଜି ବ୍ଲଗ୍ରେ ଆପଣମାନଙ୍କୁ ଆଜି ଦେଖେଇବି ଆମ ମାନେ ପାଟରେ ପାଣି ପଉଛି, ପାଣି ନଈରେ ମାଡ଼ି ଯାଇଛି ଆଉ ବନ୍ୟା ହେବାର ସମ୍ଭାବନା। ପାଟରେ ଆମର ପାଣି ପଉଛି, ବର୍ତ୍ତମାନ ଆପଣମାନଙ୍କୁ ଦେଖେଇବି। ଆଉ ଚାଲନ୍ତୁ, ବେଶୀ କିଛି ନ କହି ସିନ୍ ଗୁରା ଆପଣଙ୍କୁ ଦେଖଉଛି, ମାନେ ସିନ୍ଟା କଟି ଯାଉଛି ନା ସବୁ, ଆପଣଙ୍କୁ ଦେଖଉଛି। ଚାଲନ୍ତୁ ଡାଇରେକ୍ଟ ଯିବା ସିନ୍ କତିକି। ଦେଖନ୍ତୁ, ଆମର ପାଟରେ ଏସବୁ ପାଣି ହେଇଗଲାଣି। ଏ ଯେଉଁ ପାଟରେ ଆମର ସେଇପଟୁ ନଈରୁ ପାଣି ପଶେ ସେଇପଟୁ, ସେଟା ଆମର ଗୋଟେ ଗାଁ ଭିତରେ ଗୋଟେ ପୋଲ ଅଛି, ସେଇଠୁ କ୍ରସ୍ ହେଇକି ପାଣି ଆସେ। ଏମିତି ହେଇ ପାଟରେ ଚପଚପିଆ ପାଣି ଦେଖିପାରୁଥିବେ। ପାଟରେ ଆଧରେ ହେଇଗଲାଣି କ'ଣ କହିଲେ, ଏସବୁ ନଲତା ଗଛ ଗୁରା, ଆ ଭିତରେ ସବୁ ବାଳିଆ ଫାଳିଆ ବଡ଼ ବଡ଼ ମାଛ ପଶିକି ନଈରୁ ଉଠିକି ଆଉଛନ୍ତି। ଆଉ ଆମର ଯେଉଁ ପୋଲ ଅଛି, ଗାଁ ପୋଲ, ଏଇଟା ଆମ ପୋଲ ଉପରେ ହେଇ ଠିଆ ହେଇଛୁ, କେତେ ହାଇଟ୍ରେ ପୋଲ ଅଛି। ଆଉ ଚିକୁ ଭାଇ ଏଇ ମୋ ସାଙ୍ଗରେ ଆଇଛନ୍ତି। ଆଉ ହେଇ ଦେଖ ପାଣି ଦେଖ, ପୋଲ କ୍ରସ୍ ହେଇକି ଚପଚପିଆ ପାଣି ଏଇକା ଯାଉଛି ଆମର ଏପଟ ସାଇଡ଼୍କି। ଏପଟ ଏଇଟା ଆମର ମେନ୍ ପାଟ, ଏଠି ଧାନ ଫାନ ରୁଆ ହୁଏ। ପାଟ ହଳ ହେଇନି, ଆଗକୁ ଏ ପାଣି ସକାଶେ ହଳ ହେଇନଥିଲା। ଆମର ବନ୍ୟା ପାଣି ପଶିଲେ ହଳ ହୁଏ। ଆଉ ଆସନ୍ତୁ, ଆପଣମାନଙ୍କୁ ଦେଖାଉଛି, ଏଠି ଧରୁଛନ୍ତି ମାଛ ପୁରୁଣା ୟୁଟ୍ୟୁବର ବବୁଲ ଭାଇ, ଆଉ ତାଙ୍କ ସାଙ୍ଗରେ ବୁଢ଼ାନା ଆମର ଧରୁଛନ୍ତି। ଏଇ କାଣ୍ଟିଆ ବସେଇ ଧରୁଛନ୍ତି। ଇରେ ବାପାରେ, ଇରେ ଇଏ କିଲେ ଖଣ୍ଡେ ଧରିଗଲାଣି। କିଲେ ଖଣ୍ଡେ ହବନି ବବୁଲୁ? କିଲେ ହେଲାଣି। ଆଉ ଗୋଟା ଗୋଟା ବଡ଼ ମାଛ ଆସିନାହାନ୍ତି। ନାଇଁ ନାଇଁ, ପାଣି ବହୁତ ହେଲେ ହବ, ଜାଣିଲୁ? କାଣ୍ଟିଆ ରହିବ ନା, ଆଉ ଟିକେ ପାଣି ହେଲେ ହେଲା, ଆଉ କଣ? ଏ, ସେ ଛୋଟ ଗୁରା ଛାଡ଼ିଦେ, ସେଗୁଡ଼ା ବିହନ ମାଛ ଗୁରା। ନା, ପାଣି ଟିକେ ମାଡୁଛି ନୁହଁ ବାବୁଲୁ? ଟିକେ ନହେଲେ ପାଣି ଟିକେ ଟିକେ ଗଡୁଥିଲା ଘଣ୍ଟା ପରେ। ଆଉ ଯେମିତି ହଉ ପାଣି ପଶି ଯାଉ। ନା, ଯିବା ରହ, 5 ମିନିଟ୍ର ଭିଡ଼ିଓ ହେଇଯାଉ। ଏଇଗୁରା ତ ଲୋକ ଦେଖିବା ପାଗଳ ହେଉଛନ୍ତି ମାଛ ଗୁରା ଆଉ। ଛୋଟୁ, ଟିକେ କହିଲୁ, କେଡ଼େ କେଡ଼େ ମାଛ ସକାଳୁ କେତେ କେତେ କଷ୍ଟରେ ତମେ କାଟିଆ ବସେଇଲ? ଛୋଟୁ କହ ବା, ଅନା ବା ଟିକେ ଅନା, ତମରି ଫଟୋ ରହିବ ଆଗକୁ ନା କ'ଣ ଆଉ? ଛୋଟୁ। ଟୁଙ୍ଗୁରୁ। ଓ ଏଇ ସବୁ ଟୁଙ୍ଗୁରୁ ମୁଙ୍ଗୁରୁ, ଟୁଙ୍ଗୁରୁ ଭୋଳ ସବୁ ସେ ପଇଛନ୍ତି ତା ଭିତରେ। ଓ ହେ, ଲେ, ଇରେ ଆମ ସେ ପୋଟଳ କିଆରି କଣ କରିଦେଲ, କୁଦେଇ ଦେଲ। ଏ, ନଇଁ ଯାଉଛୁ କଣ ଏ ଜଗନିକିଆ? ସେ ପୋଟଳ ମନ୍ତେଇ ସାଇଲାଣି। କଣ୍ଢେଇ ଘରୁ ବାହାରିଆ। କାଇଁ? କୋଉ ଝାଡ଼? ଆସ ବେ, ଦେଖିବା ଆସ। ଏ, ଟୁଙ୍ଗୁରୁ, ସେ ପୋଟଳ କିଆରି କଣ କଲ? ଆଇଲୋ। ନଳିତା ସବୁ ଭାଙ୍ଗି ପକେଇଲ। ଏଠି କେତେ ଖୁସି ଲାଗୁଛି, ବହୁତ ଦିନ ପରେ ପାଣି ପଉଛି। କୁହ, କେତେ ଖୁସି ଲାଗୁଛି ତମେ ଦି ଜଣ କହୁନ? ବହୁତ ଖୁସି ଲାଗୁଛି। ବହୁତ ଖୁସି ଲାଗୁଛି। ଆଉ ସବୁ ଆସି ଦେଖୁଛନ୍ତି ପାଣିକି, ଏନ୍ଜୟ କରୁଛନ୍ତି ବନ୍ୟା ପାଣିକି। ଆଉ ଏମିତି ଆମର ଗାଁରୁ କିଛି ମାତ୍ରାରେ ଭାଉଜ ଏଣ୍ଟ୍ରି କରିଛନ୍ତି। ଫଟୋ। ଏ ବାବାରେ, ଚେଙ୍ଗଟା ନା କଣ ବି? ଛେଲା କଣ ବବୁଲୁ, ଏଇଠି ମାଛ ଆଗ। ଆବେ ବିଶିଆକୁ ମାଛ କିଲେ ଖଣ୍ଡେ ଦେଲନି ତାକୁ। ତମେ ତ ଏଇଟା ଘଣ୍ଟା ଠିଆ ହେଲେ ତମେ 5 କିଲୋ ବିକିଦେବ ଏଇଠି। ଏଇ ବିଶିଆ ଆଇଥିଲା ଏଇଠି। ଆସ ବେ, ତମେ ଦି ଜଣ ଟିକେ ଅନେଇ, ଏଇଠି ହାତ ହଲେଇଲେ ତମ ଫଟୋ ଦିଟା ନିଏ। ଦିଅ। ବାବୁ ଜାଣିପାରୁନି ଥମ୍ବନେଲଟା ରହିବ କେମିତି ରହିବ, ସେ ଆକ୍ସନ୍ କର ଟିକେ। ମୁଁ ଆସି କଣ କରିବି ସେଠି ଯାଇ, କଣ କରିବି? ଓଇ ଛୋଟୁ। ଏ ଟୋକା, କେତେ ହେଲା? ଗଲା। ସବୁ ଲାଜ କରି ପଳେଇ ଯାଉଛନ୍ତି, ଦେଖନ୍ତୁ ସାଙ୍ଗମାନେ, ସବୁ ଲାଜ କରି ପଳେଇ ଯାଉଛନ୍ତି। ଏଇ, ଆସ, ଆସ, ପଳଉଛ କଣ? ଏ ଆସୁନ, ତମ ଗୋଟେ ଫଟୋ ନେବି ମୁଁ ତମକୁ। ସବୁ ଲାଜ କରି ପଳେଇ ଯାଉଛନ୍ତି। ଆଉ ଆମର ଯୋଉ କସି ଅଛନ୍ତି, କସି ଛୁଆ ଆମ ଗାଁର, ଦେଖ ଜାଲ ଟିପିକିଆ ଜାଲ ଧରି କେମିତି ପାଦେ ପାଣିରେ ବାନ୍ଧିବାରେ ଚାଲିଛି। ହଁ, ଦେଢ଼ ଆନ୍ଦିଆ। ଆଉ ସେକରେ ସେ ନଳତା ବିଲ ଭିତରେ ସବୁ ଲୋକ ପଶିକି ଅଛନ୍ତି। କଣ ବା? ମୁଁ ତ କରିଦେଇଛି ଖୋଲିକି ଟିକେ। ୟା ପାଣି ଏପଟେ ପଉଛି, ଆଉ ଏପଟେ ଆମର ବବୁଲୁ ଭାଇ ମାଛ ଧରୁଛନ୍ତି। ବବୁଲୁ, କାଣ୍ଠିଆ ଉଠେଇ ଦବ କି? ଉଠେଇ ଦବ, ମୁଁ ପୋଲ କତୁରୁ ଆସିଲା ଭିତରେ। ପାଣି କାଣ୍ଠିଆ ରହିଲା ପର୍ଯ୍ୟନ୍ତ ରହିଛ, ଯେତେବେଳେ ଯାଏଁ ରହିବ। ସାଙ୍ଗମାନେ, ଆଜି ଗୋଟେ ବାଟରେ ଆମର ଧାନ ରୁଆ ରୁଇ ପାଇଁ ଚାଲିଛି, ହଳ ହେଉଛି ବାଟରେ ଧାନ ରୁଆ ହେବା ପାଇଁ। ଆଉ ଟ୍ରାକ୍ଟର ପଛରେ କେତେ ଜଣ ବୁଲୁଛନ୍ତି ଆପଣ ଦେଖାଉଛି, ଚାଲନ୍ତୁ। କାହିଁ ବୁଲୁଛନ୍ତି ଆପଣମାନଙ୍କୁ କହୁଛି, କେମିତି କେତେ ଜଣ ବୁଲୁଛନ୍ତି, ମାନେ ହାଣ୍ଡି କୁଣ୍ଡେଇ ଧରି କେମିତି କ'ଣ ବୁଲୁଛନ୍ତି ଦେଖନ୍ତୁ ପଛରେ। ମାନେ ପାଟ ନା, ଆପଣମାନଙ୍କୁ କହିବି କ'ଣ ଧରୁଛନ୍ତି। ଏ ଦେଖ, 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 ଦେଖ। ପାଟରେ ଚାଲିଛି ଧରା ଏଇଖା ବର୍ତ୍ତମାନ। ଟ୍ରାକ୍ଟର ଯୋଉ ବୁଲଉଛି, ପାଟରେ କଙ୍କଡ଼ା ଧରା ଚାଲିଛି। କାଳୁଆ କଙ୍କଡ଼ା ଆପଣ ଜାଣିଥିବେ, ସବୁ ଗାତରେ ରହନ୍ତି। ପାଟରେ ହଳ ହଉଛି ନା, ଦେଖନ୍ତୁ କେତେ ଜଣ ବୁଲୁଛନ୍ତି, ମାନେ ଟ୍ରାକ୍ଟର ପଛରେ ଖାଲି କଙ୍କଡ଼ା ଧରା ହଉଛି। ଆପଣଙ୍କୁ ଦେଖେଇବି, କଙ୍କଡ଼ା ବି ଦେଖେଇବି। କଙ୍କଡ଼ା ଧରିବା ପାଗଳ ହଉଛନ୍ତି। ଦେଖ, ଅଣ୍ଟି ମାନେ ଯୋଉ ଲୁଗାରେ ସବୁ ପୂରେଇଛନ୍ତି ସବୁ, କେତେ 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 ଲୁଗାରେ ପୂରେଇଛନ୍ତି। ଏଇଟା ଆମର ବିଲ ହଳ ହବ ଏଇଖିଣା। ଆରି ପଛରେ କେତେ ଜଣ ବୁଲିବେ, ଏଇଟା ବି ଆଜ୍ଞା ହଳ ହବ, ଆ ପଛରେ ବି ବୁଲିବେ। କହ, ଆମ ବିଲ ପାଖକୁ ଯିବାକୁ ପଡ଼ିବ। ସାଙ୍ଗମାନେ, ଦେଖିପାରୁଥିବେ ପାଟରେ ଆମର ଯେଉଁ କଙ୍କଡ଼ା ଧରାର ପ୍ରୋସେସିଂ ଚାଲିଛି। ଟ୍ରାକ୍ଟର ପଛରେ ବୁଲୁଛନ୍ତି, ସବୁ ପ୍ରୋସେସିଂ ଦେଖ। ସବୁ ମାନେ ବେଣା କର, ସବୁ ଯେଉଁ ପାଣି ହେଇଯାଇଛି ନା ପାଟରେ, ବର୍ଷା ପାଣି, ଆଉ ବନ୍ୟା ପାଣି ଆମର ପଶିନି। ବନ୍ୟା ପାଣି ପଶିଲେ ଆହୁରି ମାଛ ଧରା ହେବ, ଆଦେହରେ ମାଛ କଙ୍କଡ଼ା ସବୁ ଧରା ହେବ। ଆଉ ଏଇଖିଣା ଯେଉଁ ବର୍ଷା ପାଣିରେ ଗାତରେ ଥିଲେ ସବୁ କଙ୍କଡ଼ା, ସବୁ ବାହାରିକି ଏବେ ପଦାରେ ବୁଲୁଛନ୍ତି। ତା ପ୍ଲସ୍ ଯେଉଁ ହଳ ବୁଲୁଛି, ହଳ ସାଙ୍ଗରେ ବି ପଛରେ ବାହାରୁଛନ୍ତି କାଦୁଅରେ, ଓଲଟେଇ ପକଉଛି ଯେତେବେଳେ। ଆଉ ଏଇଖିଣା ଦେଖି କଙ୍କଡ଼ା ଧରା ଚାଲିଛି ୟାଙ୍କର ସବୁ ବେଣା ମୂଳ। ହେଇ ଦେଖ, ଗୋଡ଼ରେ ଆଡ଼ଉଛନ୍ତି ସବୁ। କଙ୍କଡ଼ା ଧରି ସାରିଲେଣି ବି, 10-20ଟା ଲେଖା ଜଣକା ଧରି ସାରିଲେଣି। ଆଉ ତାଙ୍କ ଧରା ଚାଲିଛି। ଯାହା ମୁଁ ଛାଇରେ ଏଇଠି ବସିକି ଦେଖ ଗଛ ଆମର ଏଇଟା ଆମର ତ ସିଧା ବିଲଟି ଆପଣମାନଙ୍କୁ ଦେଖାଉଛି। ଏଇଟା ଲମ୍ବା ପଟି ଯାକେ ସେ ଯେଉଁ ସ୍ତ୍ରୀ ଲୋକ ଯେଉଁ ଯାକେ ଅଛନ୍ତି, ସେଇ ଯାକେ ଆମର ଲମ୍ବା ବିଲ ଏଇଟା ଟୋଟାଲି। ଆଉ ଏଇଠି ସେ ବିଲ ହିର ମୁଣ୍ଡରେ ଏଇଟା ଗଛ ଆମର। ଏଇ ଗଛରେ ଦେଖ ଛୋଟ ଗଛଟା ହେଇଛି, ଯାହା ଝଙ୍କାଳ ଗଛ। ଆଉ ଏଇଠି ଛାଇରେ ବସିଛୁ ଆମେ। ଆଉ ଆପଣଙ୍କୁ ଦେଖାଉଛି, ଦେଖ ଏଇଠି ଛାଇରେ ଆମେ ବସିଛୁ ନା ନାଇଁ? ଛାଇରେ ବସିଛୁ, ଟ୍ରାକ୍ଟର ଅପେକ୍ଷା କଲୁ କେତେବେଳେ ଆସୁଛି ଆସୁ। ତାପରେ ଆମର ଯେଉଁ ବିଲରେ ଗାଈ ବନ୍ଧା ହେଇଛି ତାଙ୍କୁ ନେଇକି ଘରକୁ ପଳେଇବା। ତାପରେ ବାନ୍ଧି ବୁନ୍ଧିକି ଆସିବା। ଆଉ ଆସିଲେ ଆସିବା, ନହେଲେ ନାହିଁ, ମମି ଅଛି, ମମି ବୁଲେଇ ଦେବେ। ଆଉ ବାପା ତ ନାହାନ୍ତି, ବାପା କାମକୁ ପଳେଇଛନ୍ତି। ଏଇଖିଣା ମମି ଅଛନ୍ତି, ବୁଲେଇ ଦେବେ। ଆଉ ଦେଖିବା କ'ଣ ହେଉଛି। ଆଉ ଖାଲ ତଳଟା ହେଲା, ଏଇଟା ଖାଲ ବିଲ, ଏଇଟା ମାନେ ପାଣି ବସିଲେ ରୁଆ ହେବ। ଏଇଟା ଦେଖ ଉଞ୍ଚା, ଉଞ୍ଚାରେ ଏଠି ହେଇଯାଇଛି ବାଲିରେ। ଏଇଟା ହେଲେ ଉପର ପଟି ବାଲି, ବାଲି ହେଲେ ଏମିତି ବାଲି ସେଇ ଆମ ନଈ କୂଳ ଯାକେ ସେପଟ ଯାକେ ବାଲି ଅଛି, ସେ ଗଛ ଦେଖାଯାଉଛି ସେଇ ଯାକେ ବାଲି। ଆଉ ଏ କଖାରୁ ଲାଗିଛି। ଆଉ ଏଇ ସମସ୍ତେ କଖାରୁ ଲଗେଇଛନ୍ତି, ଏପଟ ସାଇଡ଼୍ ବି ସବୁ କଖାରୁ ଲାଗିଛି, ସେପଟ ସବୁ ବାର ଯେଉଁ ଦେଖାଯାଉଛି ଜହ୍ନି ଗୁରା ଲାଗିଛି, ଜହ୍ନି ବାର। ଆଉ ଏମିତି ତ ଅଛି ବିଲରେ ମଝିରେ ମଝିରେ ଗୋଟେ ଗୋଟେ ଗଛ ଅଛି ଯାହା ହଉ ଲୋକଙ୍କ ପାଇଁ। ଆଉ ଏପଟ ସାଇଡ଼୍ ସବୁ କଖାରୁ ଲାଗିଛି। ଆଉ ବାଦାମ ଗଛ ଦେଖ, ଅଷାଢ଼ ମାସରେ ବାଦାମ ଗଛ, ଇଏ ହେଲା ବାଦାମ ଗଛ ଦେଖ। ଏଇ ଅଷାଢ଼ ମାସରେ ବାଦାମ ଛାଁ ଉଠିଥିବ, ଲଗେଇନା ଦେଖ, ମୁଁ ଦେଖାଉଛି ଆପଣମାନଙ୍କୁ ବାଦାମ ହେଇଛି କି ନାହିଁ। ଦେଖ ବାଦାମ ହେଇଛି ଦେଖ, ମୁଁ ଆଉ ଗୋଟାଏ ଦେଖାଉଛି ବାଦାମ ହେଇଛି କି ନାହିଁ, ଫଟେଇକି ଆପଣଙ୍କୁ ଦେଖାଉଛି। ଏ ସେ ବାଦାମ ହେଇନି ରେ, ଛୋଟ ହେଇ, ଛୋଟ ହେଇ ବାଦାମ ହେଇନି, ହେଇଯିବ ଆଉ। ଅଷାଢ଼ ମାସରେ ବାଦାମ ଯାହା ହଉ ହେଇଛି, ଖୁସିର କଥା। ଚାଲ ଯିବା, କଖାରୁ ବଣ ଭିତରେ ପଶିକି ପଳେଇବା ଘରକୁ। ଗାଈ ଧକେଇଲେଣି, ଆମର ସବୁ ବନ୍ଧା ହେଇଛି, ଗାଈ ଆଗରେ ସବୁ ବନ୍ଧା ହେଇଛନ୍ତି। ଆଉ ବିଲରେ ଆମର ଏଇ ଫସଲ ଫସଲ ଏଇଖିଣା ବର୍ତ୍ତମାନ ଅଷାଢ଼ ମାସରେ ଲାଗିଛି। ତଳ ବାଲି ବିଲ, ଉପର ଯେଉଁ ବାଲି ବିଲ ସେପଟ ସାଇଡ଼୍ ସବୁ ଅଛି, ସେ ସବୁ ପଡ଼ିଆ ପଡ଼ିଛି, କାହିଁକିନା ସେ ଗୋରୁ ଚରିବେ ଏଇଖିଣା 4 ମାସେ, ଯାଇକି ଅକ୍ଟୋବର ମାସ ପାଖାପାଖିରେ ଚାଷ ହେବ। ଆଉ ସେଇପଟକୁ ତ ଚାଲିଛି ଏମିତି, ଆମ ପାଟଟା ଏମିତି ରହିଛି। ସେମିତି ବହୁତ ଥର ଆମ ପାଟକୁ ଆପଣଙ୍କୁ ଦେଖେଇଛି। ଆଉ ଦେଖନ୍ତୁ, ସେଇ ଜାଗାରେ ହଳ ହେଉଛି। ଆଉ ପାଣି ତ ଆମର ଏଇ ଜାଗା, ଏଇ ସିଧାରେ ପଶିବ ପାଟରୁ, ମାନେ ନଈରୁ ଏଇ ସିଧା ପାଟକୁ ପଶିବ ପାଣି। ଏମିତି ସବୁ ଅଛି। ଆଉ ଦେଖ, ଏଇ ସବୁ ଫସଲ ଲାଗିଛି, ଜହ୍ନି ବାରଗୁରା, ଇଏ ସବୁ ଜହ୍ନି ଆଗରୁ ଲାଗିଥିଲା। ଆଉ କଖାରୁ ଏବେ ଦେଖିବାକୁ ମିଳିବ, ସବୁଆଡ଼େ କଖାରୁ ଲାଗିଛି। ଦେଖ, ଏସବୁ କଖାରୁ ଗଛ, ସବୁଆଡ଼େ କଖାରୁ ଲାଗିଛି ଏଖିଆ। ଆଉ ଦେଖ, ଆମର ଦେଖାଯାଉଛି କାଳି ଚଢ଼ୁଛି, କାଳି କତିକି ଆମର ଯିବା। ଧକେଇଲେଣି, କାହିଁକି ନା ତାଙ୍କ କଷ୍ଟ ହେଲାଣି, ସେ ଧକେଇଲେଣି। ତାଙ୍କୁ ଫାଇନାଲି ଆମେ ନେଇକି ଘରକୁ ଯିବା। ଏ ଯେଉଁ ଖରା ହେଉଛି ଦେଖ, କେତେବେଳେ ବର୍ଷା ହେଉଛି, କେତେବେଳେ ଖରା ପ୍ରାୟ ନଥିଲା। ଖରା ବୋଧେ ମୁଁ ଆଜି ଦେଖୁଛି ମାସେ ଖଣ୍ଡେ ତଳେ, କାହିଁକିନା ମାସେ ହେଲାଣି ଖାଲି ପାଗ ଡାଉନ୍ ରହି ରହି ପୁରା ଆମକୁ ବି ଡାଉନ୍ କରିଦେଇଥିଲା। ଯାହା ହଉ, ସେ ପାଗରେ ରୁଆ ରୁଇ କାମଟେ ବି ଚାଲିଛି ଜୋରସୋର ଏଇଖା, ଭାରି ଖୁସିର କଥା। ଦେଖ ସାଙ୍ଗମାନେ, ଆମର ସବୁ ଏଠି କାଳି, ଧଳି, ନାଲି। ଇଏ ହେଲା କାଳି, ଇଏ ହେଲା ଧଳି, ଇଏ ହେଲା ନାଲି। ଏଠି ଆମର ତିନିଟା ଗାଈ ବନ୍ଧା ହେଇଛନ୍ତି। ଆଉ ୟାଙ୍କୁ ସବୁ ନେଇକି ଯିବା। ହେଇ ଦେଖ, ଇଏ ଦେଖିକି ଆଉ ଚରୁନି, ଧକେଇଲାଣି। ସିଏ ବି ହେଇ ଘରୁ ବାହାରିଲାଣି ଯିବା ପାଇଁ। ଦେଖ କେତେ ଜୋର ଟାଣି ହେଉଛି ମୋତେ ଦେଖିକି। ଦେଖ, ଘରୁ ବାହାରିଲାଣି, ହେଇ ଟାଣି ହେଲାଣି। ଆଉ ଚାଲ, ଏଇଠୁ ଭିଡ଼ିଓଟି ବନ୍ଦ କରୁଛି। ଆଉ ଆଗକୁ କିଛି ଆପଣମାନଙ୍କୁ ଦେଖେଇବି, ପାଣି ଫାଣି ଦେଖେଇବି। ଆଉ ନା, ଏବେ ଟିକେ ପାଣି ଦେଖେଇ ଦେଉଛି ଆପଣମାନଙ୍କୁ, କାହିଁକିନା ଏ ନଈ କୂଳେ ଅଛି ନା, ଗାଈ ଏଇଠି ନଈରେ ବନ୍ଧା ହେଇଛନ୍ତି। ଆଉ ଏବେ ବି ଆପଣମାନଙ୍କୁ ପାଣି ଦେଖେଇ ଦେଉଛି, କାହିଁକିନା ର ଯିବା, ର ଯିବା, ଯିବା, ଯିବା। ଖାଲି ସାଙ୍ଗମାନଙ୍କୁ ଟିକେ ପାଣି ଦେଖେଇ ଦିଏ। ନଈରେ ପାଣି ମାଡ଼ିଲାଣି, ପାଟକୁ ପଶିବାର ବହୁତ ଚାନ୍ସ ଅଛି। ଦେଖିବା, ର ଯିବା, ର। କାହିଁ ସେମିତି ହେଉଛି? ପେଟ ପୁରିଗଲାଣି? ଆରେ ପେଟ ପୁରିଗଲାଣି? ର ବା, ଯିବା, ଆସ, ଟାଣି ହେଉଛି, ଯିବା, ର। ଦେଖନ୍ତୁ, ନଈରେ ଗୋଳିଆ ପାଣି। ଆଉ କାଠଯୋଡ଼ିରେ ଆପଣ ଜାଣିଥିବେ, କୁମ୍ଭୀର ଆଜ୍ଞା ଭାଇରାଲ୍ ହେଇଥିଲା, ଯେଉଁ ଭିଡ଼ିଓ ନ୍ୟୁଜ୍ ଫ୍ୟୁଜ୍ରେ ଦେଖିଥିବେ, କୁମ୍ଭୀର ଗୋଟେ ଆସିଥିଲା। ଆଉ ସେଥିପାଇଁ ନଈରେ ପ୍ରାୟ ଗାଧୋଉନାହାନ୍ତି। ଆଉ ପାଣି ମାଡ଼ୁଛି ଆଜି ନଈରେ, ସାଂଘାତିକ ପାଣି ମାଡ଼ିଗଲାଣି। ଦେଖନ୍ତୁ, ପାଣି ଦେଖ, ଅତରାକୁ ଲାଗିଲାଣି। ଦେଖନ୍ତୁ ସାଙ୍ଗମାନେ, ପାଣି କେମିତି ପାଣି ଅତରାକୁ ଛୁଇଁଲାଣି। ଆଉ ପାଣି ତ ମାଡ଼ିଲାଣି ସାଙ୍ଗମାନେ। ଆଉ ଚାଲନ୍ତୁ, ଆମ ଗୋମାତା, ଆପଣଙ୍କ ସାଙ୍ଗରେ ବେଶୀ ସମୟ ଗପି ହେବନି, କାହିଁକିନା ଗୋମାତା ସବୁ ଧକେଇଲେଣି, ତାଙ୍କୁ ନେଇକି ଘରେ ବାନ୍ଧିବାକୁ ପଡ଼ିବ ଏ ଯେଉଁ ଖରା ସକାଶେ। ଆଉ ମୋତେ ବି ଖରା କାଟିଲାଣି। ଆଉ ଚାଲନ୍ତୁ, ଏଇଠୁ ଭିଡ଼ିଓ ଷ୍ଟପ୍ କରି ଯାଇକି ଘରେ ଦେଖିବା କ'ଣ ହେଉଛି।